ມັນມີເລື່ອງໜຶ່ງ ມັນໄປສະກິດໃຈພໍ່ຄ້າພຸ່ມພວງຄັກໆ. ຢ່າຟ້າວວ່າໃຜເດີ ບາງເທື່ອຄົນທີ່ຜິດອາດເປັນເຮົາ. ມື້ນີ້ມາກິນແຈ່ວຮ້ອນ ແຕ່ບອກຕົງໆ ໃຈມັນຍັງບໍ່ຄ່ອຍອີ່ມ. ອີ່ມທ້ອງໄດ້ ແຕ່ອີ່ມໃຈຍາກ. ຄືຊ່ວງນີ້ບໍ່ໄດ້ເຈີເລື່ອງແຍ່ປານໃດດອກ ແຕ່ມັນມີເລື່ອງໜຶ່ງ ມັນໄປສະກິດໃຈພໍ່ຄ້າພຸ່ມພວງຄັກໆ. ຄືມື້ວານເຮົາກໍໄປຕະຫຼາດ ເຮົາກໍໄປຊື້ຂອງຄືເກົ່າລະພີ່ນ້ອງ. ເຮົາກໍເປັນພໍ່ຄ້າຄົນໜຶ່ງທີ່ໄປເປັນລູກຄ້າຄົນໜຶ່ງຄືກັນ. ແລ້ວມັນໄປເຈີພະນັກງານຂາຍຄົນໜຶ່ງ ບໍ່ໄດ້ວ່າເຂົາເລວດອກເດີ ແຕ່ວ່າການຂາຍຂອງເຂົາມັນບໍ່ຖືກໃຈເຮົາ ຄືພູດຈາບໍ່ຄ່ອຍດີ ຂາຍແບບບໍ່ແຄລູກຄ້າ ບໍ່ຊື່ສັດ ຄືທີ່ເຮົາເຮັດຢູ່ຊຸມື້. ຕອນນັ້ນບອກຕົງໆ ໂກດເດີ ໂກດແບບຮ້ອນກວ່າແຈ່ວຮ້ອນອີກ. ແລ້ວບັນຫາຄືເຮົາດັນເອົາອາລົມມາຄຸມຊີວິດ ແທນທີ່ເຮົາຊິຊື້ຂອງແລ້ວກັບບ້ານເສີຍໆ ເຮົາກັບປິດສະຖານະຕົວເອງ ເຮົາງຽບ ເຮົາໜ້າບຶ້ງ ເຮົາເລີ່ມພານ ພານຄົນອື່ນ. ແລ້ວມັນບໍ່ໄດ້ຈົບຢູ່ແຄ່ຕະຫຼາດ ພໍກັບມາບ້ານເຮົາກໍຍັງໂກດຢູ່ ແຟນມາເວົ້າຫຍອກກໍບໍ່ຍິ້ມ ຄົນໃນບ້ານເວົ້າມາກໍຫງຸດຫງິດ ຄືມັນເປັນແບບນີ້ເລີຍ. ໂກດຄົນໜຶ່ງ ແຕ່ທຳລາຍໃຈຄົນທີ່ບໍ່ກ່ຽວ. ແລ້ວມື້ນັ້ນນ້າຂອງແຟນມາ ປົກກະຕິເຮົາຕ້ອງອອກໄປຕ້ອນຮັບເນາະ ແຕ່ວັນນັ້ນເຮົາບໍ່ໄດ້ໄປ ນັ່ງຢູ່ເສີຍໆໃນບ້ານ ໃຈມັນແຂງ ໃຈມັນດ້ານ ອີ່ຫຍັງບໍ່ຮູ້ ຄືມັນເລືອກຍິງເສີຍ. ແຕ່ພໍເຂົາກັບໄປ ຄວາມຮູ້ສຶກຜິດມັນມາເຕັມໆ ແລ້ວແຟນເຮົາກໍບໍ່ໄດ້ວ່າ ບໍ່ໄດ້ດ່າ ບໍ່ໄດ້ຊ້ຳເຕີມ ເຂົາແຄ່ເວົ້າມາ ໄປກິນແຈ່ວຮ້ອນກັນບໍ່ ດຽວພາໄປ. ຕອນນັ້ນຄືແບບເຮົາເກືອບຮ້ອງໄຫ້ ເພາະເຮົາຜິດເອງແທ້ໆ ແຕ່ຄົນຂ້າງໆຍັງດີກັບເຮົາຢູ່. ພໍກິນໄປເລື້ອຍໆ ໃຈມັນເລີ່ມເຢັນ ແລ້ວກໍຄິດໄດ້ວ່າ ບາງເທື່ອເຮົາບໍ່ໄດ້ໂກດເຂົາດອກ ແຄ່ເຮົາຜິດຫວັງ ແລ້ວເຮົາບໍ່ຮູ້ຈັດການອາລົມຕົວເອງ. ເຮົາເປັນພໍ່ຄ້າພຸ່ມພວງ ເຮົາຂາຍຂອງ ເຮົາຊື່ສັດ ເຮົາຢາກເຈີລູກຄ້າທີ່ໜ້າຮັກ ຢາກເຈີຄົນຂາຍດີໆຄືກັນ ແຕ່ໂລກມັນບໍ່ໄດ້ມີແຕ່ຄົນດີ ແລ້ວເຮົາກໍບໍ່ຄວນໃຫ້ຄົນບໍ່ດີມາທຳໃຫ້ເຮົາກາຍເປັນຄົນບໍ່ດີ. ເຮົາບໍ່ຄວນເອົາຄວາມໂກດໄປໂຍນໃສ່ຄົນທີ່ຮັກເຮົາ. ມື້ນີ້ເລີຍຢາກເວົ້າມື້ດຽວ ເພື່ອໃຜເປັນຄືເຮົາ. ຖ້າເຮົາເຄີຍປະຊົດ ເຄີຍປາກເສຍ ເຄີຍເວົ້າບໍ່ດີໃສ່ຄົນລອບຂ້າງ ທັງໆທີ່ເຂົາບໍ່ໄດ້ຜິດ ຂໍໂທດເດີ. ຂໍໂທດທຸກຄົນທີ່ໂດນເຮົາພານ ຂໍໂທດແຟນ ຂໍໂທດຄົນໃນບ້ານ ຂໍໂທດຄົນທີ່ຍັງຢູ່ຂ້າງໆເຮົາ ທັງໆທີ່ເຮົາອາລົມບໍ່ດີ. ກິນຊາບູມື້ນີ້ຄືກິນລ້າງໃຈນຳເດີ.